အားလုံးပဲမင်္ဂလာပါခင်ဗျာ။စာကောင်းပေမွန်များ channel ကနေပြန်လဲကြိုဆိုလိုက်ပါခင်ဗျာ။ကျွန်တော်ကတော့စာဖတ်သူမင်းလွင်ဖြစ်ပါတယ်။အခုတင်ဆက်ပေးမယ့်စာလေးကတော့စာရေးသူ AGVE ချန်စီယိုလေးမခိုင်တခိုင်ဝိထုတို့ချန်စီယိုလေးမခိုင်တခိုင်ဟမ်မပြောလိုက်ချင်ဘူး။ကံတရားများမတွေ့ကျင်ပါဘူးဆိုမှတဲ့တဲ့တွေ့ရတယ်လို့မဖြစ်ပါဘူးဘယ်တော့မှမတွေ့အောင်ဒီအိမ်ကိုရောင်းပြစ်ပြီးအိမ်ပြောင်းပြင်မှာကိုအေးမှာပါမတ်ချူသည်လက်ထက်မှဈေးချင်းကိုစောင်းဆောင်အောင်အောင်ချလိုက်ပြီးဤဆိုင်ရခုံတွင်ဝင်ထိုင်လိုက်ကနှုတ်မှမကြည်မနှက်နှင့်ပြောဆိုလိုက်လေသည်ကိုသိမ်းမှဇနီးဖြစ်သူမတ်ချူကိုကြည့်ပြီးလက်ထက်မှလေကြာစာအုပ်ကိုခုံပေါ်သို့ချလိုက်ကမင်းမလဲဈေးရဲသွားပြီးဘသူနဲ့များရန်ဖြစ်စကားများလာပြန်ပြီလဲကွာကိုသိန်းစကားကြောင့်မတ်ချိုသည်ကိုသိန်းကိုမျက်ဆောင်တစ်ချက်ဒိုင်းကနေပြစ်လိုက်သည့်အပြင်ကိုသိန်းကိုလှဲ့၍ရံလှုပ်လိုက်လေသည်ဘာရှင်ရှင်ပြောပုံကမသိရင်ကျမကပဲလူတကာနဲ့လိုက်ရံဖြစ်နေတဲ့ပုံပဲဒီမှာဟိုဘက်ချန်ကဟာရီနဲ့ဈေးထဲမှာတက်တက်တိုးလာလို့ဒေါသထွက်နေတာသိရဲ့လားအေးနော်တခါတည်းမှာထားမယ်ရှင်ရောကလေးတွေပါအဲ့ဒီအိမ်ကဟာရီနဲ့ကျမမသိအောင်ရှုပ်ရှုပ်ချက်ချက်လှုပ်ရဲလှုပ်ကြည့်တီရာနဲ့ရှင်တို့သားဖောက်ကိုအိမ်မောကနေမောင်းချမယ်မတ်မတ်ချူကြီးအပြောကြောင်းကိုသိန်းဒီခေါင်းကိုခါရမ်းလိုက်ပြီးစိတ်ပြက်လက်ပြက်ပုံနဲ့ထပြောလိုက်လေသည်မင်းကွာပြောလိုက်ရင်တဆုံးပဲပြီးတော့မင်းမဲမနေနိုင်မထိုင်နိုင်သွားခေါ်မှာမဟုတ်လားငါတို့သားဖောက်တွေကပြတ်နိုင်တယ်မပြတ်နိုင်တာကမတ်ချူမင်းမင်းအိုးတော်စားမှာကိုသိန်းရဲ့ပြတ်သမားတိတ်ပြတ်ဒီတခါတော့တေကန်းပြတ်ပဲသိရဲ့လားသူတို့တွေလည်းကျမမသွားဘူးကျမတည်လေသူတို့ကိုအလားမခံနဲ့ဒါပဲဒေါ်နဲ့မော်နဲ့ပြောလိုက်တော့မတ်ချိုကြီးပြောကြောင်ကိုသိန်းဒီကောင်းကိုစိတ်ပြက်လက်ပြက်ပုံနဲ့ခါရမ်းလိုက်လေသည်ကိုဆိုးဒီမော်တော်ဆိုင်ကအစုပ်လေးကိုခြံနောက်တွင်ထိုးရက်လိုက်ပြီးတက်တစ်ချက်ကိုခက်ပြင်းပြင်းခောက်လိုက်သည်ကိုဆိုးဤတက်ခောက်တန်ကြောင်ဇနီးဖြစ်သူမတ်မိုးကလက်ထဲမှဈေးချင်းကိုချလိုက်ပြီးကိုဆိုးဘေးတွင်ခက်ဆောင်ဆောင်ထန်ချလိုက်သလိုနှုတ်မှလည်းမကြည်မချမ်းပြောဆိုလိုက်လေသည်အခုမှတက်မခေါက်နေနဲ့တွေ့ရမှောက်လာချင်းချင်းမအချိုးယောက်ျားကရှာဖွေနိုင်တော့စီးပွားလေးတက်လာတာနဲ့အောက်ခြေလွတ်နေတာလေအကြီးကိုအကြီးမှမသိဘူးရှိတာမှဒီမောင်မမောင်နှမလေးနှစ်ယောက်ကိုသူကများမခေါ်နိုင်မပြောနိုင်နဲ့ဟာကွာတော်သားမှမိမရဘာမောင်နှမလဲနောက်တစ်ခါအဲ့ဟာမလေးကြောင့်လုံးဝမပြောနဲ့မကြားချင်ဘူးမပြောဘူးတော်ရေမပြောဘူးကျုပ်ကလည်းပြောချင်လို့ပြောနေတာမဟုတ်ဘူးတသက်လုံးပြတ်နိုင်ကြတာမဟုတ်ပဲသစိမ်းဝမ်းသာအောင်အပေါ်ရီလောက်ပြနေလို့ပြောနေရတာမမိုးပြောမိဆိုရင်လည်းပြောချင်သေးရပြီကိုစုံးနဲ့မချိုသည်အသက်နှစ်နှစ်သာကွာသောအထက်အောင်မောင်နှမအရင်များဖြစ်ကြလေသည်မိဘများဆုံးပြီးသည့်နောက်မောင်နှမနှစ်ယောက်မတည့်အတူနေလာခဲ့ရမှအိမ်တော်အသည်းသည်ကျသွားကြလေသည်အိမ်တော်ကျပြီးသွားသည့်အခါကိုစိုးသည်ကုံကြောက်ဆိုင်လေးဖွင့်ပြီးစီပွားရေးချောင်လေသည်ဆိုယုံသာရှိတော်လဲမတ်ချိုဤခင်မုန်းကိုသိမ်းမှာငွေကြီးအစဉ်ပြေသောမိသားစုမှဆင်းသက်လာသူဖြစ်သောကြောင့်မတ်ချိုတို့သည်နီးမောင်းနှံသည်ကိုဆိုးတို့သည်နီးမောင်းနှံထဲစီပွားရေးပို၍အစဉ်ပြေချောင်လေလေဤသို့အတွက်ကြောင့်မတ်ချိုသည်အနှဲငယ်မြငွေကုန်မောက်လေသည်သို့သောဒီအထိမှာကိုဆိုးနှင့်မတ်ချိုတို့အကြီးကျယ်သောပြဿနာမဟုတ်ပဲတကယ့်ပြဿနာကြီးမှာယခင်နှင့်ဆောင်းဦးပေါက်ကာလတွင်စတင်ဖြစ်ပွားခဲ့လေခြင်းဖြစ်သည်ဖြစ်ပုံမှာလဲမတ်ချိုကမိဘထားခဲ့သောအိမ်ကလေးကိုပြင်ဆောင်ရန်ပြောသည်မှအစပြု၍မောင်နှမနှစ်ယောက်အခြေတင်စကားများကြရာမှအကြီးအကျယ်စကားများရန်ဖြစ်သည့်အဆင့်သို့ရောက်ခဲ့ကြလေသည်ထို့နောက်နောက်ဆုံးတွင်ရက်ွက်လူကြီးများခေါ်ကမိဘအမွေဆိုင်ချန်လေးကိုနှစ်ချမ်းခွဲလိုက်ပြီးအလယ်မှချန်စီယိုခတ်လိုက်သည့်အထိပင်ဖြစ်ခဲ့ကြလေသည်ထိုနေ့မှစ၍ကိုဆိုးနှင့်မတ်ချိုတို့မောင်နှမနှစ်ယောက်မှတယောက်နှင့်တယောက်မျက်နှာချင်းမဆိုင်နိုင်လောက်အောင်ပဲမုန်းတီးနေကြကအိမ်နှိမ်ကြားမှာခြံစည်းအိုးကိုသွတ်များဖြင့်ကာယုံမှမကလမ်း၌မတော်တဆဆုံးမိကြလျင်ပင်ခြာကနေကြောခိုင်းပြလိုက်ကြသည့်အထိဖြစ်ခဲ့ကြလေသည်ကိုဆိုးတယောက်လက်ထဲမှချင်းတော်ကြီးကိုမနိုင်မနှင်းဆွဲ၍အိမ်ဆိုင်အတွက်ကုန်ပစ္စည်းများကိုဝယ်ချမ်းနေရလေသည်လူကားသာဈေးဝယ်နေရတော့လေစိတ်ထဲ၌ဈေးပြင်တွင်ရထားခဲ့သောဆိုင်ကလေးကိုစိတ်မချနိုင်ဖြစ်ကဈေးကိုခက်မြန်မြန်ခက်တုတ်တုတ်ဝယ်နေရလေသည်ထို့စဉ်ဈေးရဲသို့ဝင်လာသောလူတစုထံမှစူးစူးညံ့ညံ့အသံများကြားလိုက်ရသောကြောင့်
กูสู้อ่ะเลี้ยงอยู่มีเมียอะไรดีดีสุญญาสุญญาเนี่ยบาลีพี่เนี่ยจ้าละเลยสิ่งที่คุยบาลีด้วยลูกลาบยาหมอบาบุษย์สิ่งที่กาเลมาสังเกตเนี่ยกาได้ลูกสังเกตว่าเลี้ยงยาโรชินิมกามูเร่ตีเรือเปล่าโรสังเกตเนี่ยเลี้ยงยากันนี่ดีเมียนแล้วก็สุลาเว่ฮัลโหลนี่ดีเลี้ยงยากันนี่ดีเมียนแล้วก็เลี้ยงยาโหล่ะพี่อาพี่อาหมอบาบุษย์เนี่ยพี่อา นี่ดีไม่แล้วสุดท้ายก็จะดีเนี่ยกูสุดดีแต่ถ้ามาจริงๆกูเปียชากับบีสิ่งที่กาลังเป็นสิ่งที่ยูดีเอาไปมาเยี่ยมเบื้องสูบีรอดตัวไปเปียถูกเคลียดีกูสุดดีกูมุ่งสู่เรื่องบีลาบีน่าสิ่งที่กาลังมาดูยาวดีค่ะตรงนี้นี่ก็เชื่อมีอะไรดูโอ้จ่าเรดูตัวหุ่ยจีสูไลเลยดีมองเห็นอันนั้นเป็นอุเบอุงั้นเป็นบุตรจ้าสองเท่าไหม ยาบีแม่ช่วยยาบีแม่ช่วยนี่กูได้โน้ตนี่มองนั่นเนี่ยมองเองอาสานี่จะมาเป็นใส่เนื้อดูลูมิอาทำไมวันยาวลาบีจะก้าวแต่แม่สูญญาสวัสดิ์ทั่วบ่อลาลีดีมีอาทุยอะไรยืนไว้ตรงไหนได้เฮ้เอ้เฮ้ตนาบาร์เลยจี้อะไรเนี่ยลูกชินิกามูมีอาบูลูมาเปลี่ยนเนี่ยสังเกตเราสบยาแต่ตัวเราฮะตอนนี้เบิกมาเนี่ยไม่ตีบุนอ่ะมีตาจูดีดีเดี๋ยวไม่เที่ยวมูเปลี่ยนนี่ดันจ้าจ้ารอ นี่ดีไหมแล้วก็แล้วเนี่ยก็สุราเวตนาบาร์เฮ้มาช่วยดีมองซ้ายนี่มานี่ดีไหมแล้วสุดท้ายไม่เจอแต่ก็เปลี่ยนนี่ตัวมีดีมีอากูแล้วอยู่ไม่จีไรเลยดีนี่ดีไหมแล้วลูกจ้าไรลูกบาปลูกเลยอ๋อแล้วได้มาการเนี่ยสังเกตได้ด่าลีสังเกตเนี่ยลิมยากันนี่ดีไหมแล้วเนี่ยก็ลูกเบี้ยวดันจ้าลูกลิมยานี่เอาส่งชินิดได้มากมือเลยเช่นการเนี่ยสังเกตได้ลูกเขาละสังเกต นี่ดีไหมแล้วเนี่ยก็เลยล่ะติชาล่าสินี่ดีไหมแล้วเนี่ยก็สุราลีมาเลยพี่อาพี่อามาหอบบ้านที่เนี่ยพี่อามาช่วยดีนี่ดีไหมแล้วสุดท้ายดังกูจ้าดีเนี่ยแล้วเท่ามาโมงอ่ะบังกูพี่ชากับบีเสียทีไปดูอุยาพายาพี่ถวดวารีดีกูสุดดีเสียเรามากมือจูรูพี่ถวดลาบีน่าวันอื่นนี่ต้องลูกเทดูอดีงกายอ่ะตัววิมีจีสุรายาจะเพชรมา ลูกเทสส่วนดูแลตัวแม่ชูเนี่ยยันเช่นสั่งเตะตัวจ่าเลยทุกข์ก็กูส่วนเนี่ยแม่ชูรู้เนี่ยเอาด่าที่เอาเนี่ยเดียวแค่สู้สู้ใส่ใส่จีนี่จะบินอ่ะชาเกนเนี่ยเดียวจ่อแข้งเปล่าจะบีอดีตกูเนี่ยกูเปลี่ยนแกจ่าเลยดีลีรู้ก็เลยใจเลยจะกูได้ยังจะมาเจ้าดังลาบีแม่ชูดีเปล่าเปล่าสู้สู้เนี่ยเอาชาพี่ตัวเนี่ยกลิ้นเนี่ยเอาไปด้วยก็ทันเลยเลยดี แม่ชูจะมีสูเลยเจ้าเสียกองละอ๋อเอ็งเป็นไงมูรีลูกก็ขัดใจใจได้ใครนี่เลยดีแม่ชูดีมูรีได้เลยเจ้าจะดูพี่ตัวจ้าอยากเห็นก้าสูเลยมูรีลีรีขัดใจใจได้ดีเนี่ยเขมรได้สิ่งที่พี่เนี่ยกูพี่ตัวนั้นดูบีก็ได้ดูพี่เลยดีอยากคุยกันหน่อยมูเอ็งก็ยินดีรับพี่ตัวจ้ามีตาจูมาเลยโอ้ยข้าโอ้ยข้างก้าลูกมันมีอะไรตัวจ้าแม่ชูมา อาเจ้าปู่นี่มีเลยดีจริงจริงจริงโอ้โหโอ้โหลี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 ก็เจ้าหน้าตัวเป็นน้องกูเต้เจ้าอะไรด่าเสียแม่ชูเจ้าดีสวยละมดีลีลีปู่ยี่ขัดใจใจตายละเลยดีอีเรามาแม่ชูรู้อีตาจีลีก็ตู้ใส่เทียงกูท้าอยู่เปล่าเลยดีลีลีก็ตาตายนี่ละเว้ยที่รู้ก็เสียใจนี่ พ่อว่าสู้รู้เองลีพิวดามละไม่ได้บุญอะไรไปกูสู้ดีเป็นเรื่องขัดใจใจได้แค่นี้ตัวมูลีมีอะไรกูจีก้าท่านยามลูท่านยามลูเนี่ยก็น่ามันยิ่งพี่เนี่ยเลยดีแม่มูมาก็น่ามันยิ่งพี่เนี่ยตัวกูสู้กูจีบีที่มาแล้วท่านนี่จะมากูสู้เย่ใช่ไหมเปล่าพี่เนี่ยเลยแต่เราเนี่ยเราไม่เปล่าเราบ่าวเนาะ กูสู้ดีแต่นี่พี่ดูแม่โมยสกากูจะให้มาดูเว้ยโมดูไม่ได้ยี่เลี่ยซีมีไหนพี่นี่เลยดีทุกเกิดดูพี่นี่ยังไงอ่ะพี่แม่มามูดันลีดามยาตัวมูดันยังไงโอ้ยพี่ทันลาเลยดีมูดันลีดามยาโอ้พี่ทันลาลาลีกูสู้มาขนาดนี้พี่เลยพี่เอ็งเชื่อหนูเป็นเรื่องเบาหน้าด้วยรู้ละเข้าเปลี่ยนเช้าหนีเลยทุกเดือนมาเป็น อภิเษกมาวงเนี่ยมีแต่เนี่ยดูแต่การมีอาจูจ้าดังเกิดดูทั่วไปเลยดีทุกท่านกูจ้าดีเนี่ยเป็นไงเนี่ยกูสู้ดีเชื่อเชื่อ
ပြင်းပေါက်တကားပေါက်ကိုအလင်းမြန်ဆွဲဖွင့်လိုက်ပြီးညီမဖြစ်သူမချိုးတို့အိမ်ကိုလှမ်း၍ကြည့်လိုက်လေသည်မချိုးသည်ခင်မုန်းဖြစ်သူကိုသိန်းနှင့်ကလေးများ၏ဘေးတွင်ကိုကိုကလေးထံနေရာမှဝုန်းကနေတန်တဲ့အတူတပင်လဲပြူသောအတန်းကိုကြားလိုက်ရသည်နှင့်တပြိုင်နက်အိမ်ကောင်းရင်ပြင်းပေါက်စီတို့အပြေလွှားသွားပြီးပြင်းပေါက်ကိုဖွင့်လိုက်လေသည်ကိုစုံနှင့်မချိုးတို့မောင်နှမနှစ်ယောက်သာ ပြင်းဝတွင်အသည်သည်ရက်ကြီးမိနေကြပြီနော်။နှစ်ယောက်စလုံးထံမှအတန်းပြိုင်တူထွက်လာကြလေသည်။မတ်ချိုညီမလေးနင်တအားကြောင့်နေလား။အကိုတို့အိမ်မှာလာနေမလား။အကိုလေတွေတအားတိုက်နေတယ်။အကိုတို့အိမ်ကဟောင်းနေတော့စိတ်မချရဘူး။ကလေးတွေခေါ်ပြီးညီမတို့အိမ်မှာလာနေလေလာလာလာ။အေးလာခဲ့မယ်ညီမလေး။ကိုစုံနဲ့မတ်ချိုတို့မောင်နှမနှစ်ယောက်သာမိုးရဲလေတဲ့၌ အပြန်အလှန်အော်ဟစ်ပြောဆိုနေကြစေမာမင်အိနှအိမ်ကြားမှာခြံစည်းရိုးလေးမှာဝုန်းကနေပြိုလဲကျသွားလေသည်အေးကြည်ပြူ